ລ່າເຊັ່ນເຄີຍເນາະ ມື້ນີ້ທີມງານຊຽງເຫຼັ້ນ. ຄົນເຂົ້າໃຈເຮົາອາດມີໄມ່ກີ່ຄົນໃນແຜ່ນດິນ ບາງຮອຍຍິ້ມເຂົາພຽງຍິນດີທີ່ເຮົາພັງ ສຸກຢ່າໄປເລົ່າ ເສົ້າຢ່າໄປພູດເລີຍ. ນີ້ກໍມາກັບລົມສອງບອກ ກັບແມັກບອກໜຶ່ງ ຊິພາກັນມາເບິ່ງກົກໄຮ. ພານສຸກເພິ່ນວ່ານົກເຂົາຫຼາຍວ່າຊັ້ນ. ບາງຄົນຖາມແຄ່ຢາກຮູ້ເລື່ອງໃນໃຈ ແຕ່ໄມ່ໄດ້ຟັງ ເພື່ອຈະປອບເຮົາເລີຍ. ໂອ້ ນົກຮ້ອງຫຼາຍແທ້. ຄົນບາງຄົນຍິ່ງພູດຍິ່ງທຳຮ້າຍ. ໝ່ອງໄຮຢູ່ເທິງນີ້ວ່າຊັ້ນ ນົກຮ້ອງແຊວໆຢູ່. ດຽວຂຶ້ນມາເບິ່ງວ່າຊິຫຼາຍສ່ຳໃດນົກ. ດຽວມື້ຮອດແລ້ວຊິຖ່າຍໃຫ້ເບິ່ງມາ. ເມື່ອຍບໍ່? ຈິບຈິບ. ທາງຂຶ້ນເນາະ. ໂອ້ ແປງຮ່າງສຳເລັດເນາະ. ໂອ້ ນົກເຂົາແທ້ເຂົາວ່າ. ເປັນນັ້ນຂຶ້ນມາໂທເລີຍ. ເອົາມາ ສຸກແລ້ວ. ໃຫ້ເຫັນໝົດທຸກຄົນແດ່ເນາະ. ກິນປີ້ງນົກຕາມທຳມະຊາດເນາະ. ມາ ມາ ຖິ້ມແຫຼະ. ຖິ້ມເນາະ. ແຊບນີ້. ຕອນນີ້ທີມງານຊົນເຜົ່າບາບູເຮົາກະກຳລັງເດີນທາງກັບເນາະ. ຜົນງານມື້ນີ້ເນາະ 100 ປາຍໂຕ ສຸດຍອດເລີຍ ກົກໄຮກົກນີ້. ນົກຈະລົກເນາະ. ນົກຈະລົກກັບຮອກເນາະ.